ສະບາຍດີຍາມເຊົ້າເດີຈ້າ ພີ່ນ້ອງຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍເດີຈ້າ. ເຂົ້າປ່າພີ່ນ້ອງຈ້າ ເຂົ້າປ່າ ບໍ່ໄດ້ເຂົ້າມາຫຼາຍມື້ແລ້ວ. ຊິອອກບໍ່ເຫັດ? ບ້ານເພິ່ນຄືຈັ່ງອອກແທ້ ເກັບກັນແຕກສວດສວດລົງເຟສລົງລາຍຢູ່. ບ້ານປ້າບົວເປັນຈັ່ງໃດນໍ ເຫັດນໍ? ຄາອີ່ຫຍັງຈັ່ງບໍ່ໂຜ່ຂຶ້ນມາ? ມື້ນີ້ເລາະອີກລອບພີ່ນ້ອງຈ້າ ເລາະອີກລອບ. ຊິໂຜ່ຫຼືຊິບໍ່ໂຜ່ ຮູ້ກັນມື້ນີ້ລະຈ້າ. ໄປພີ່ນ້ອງ ຕາມປ້າບົວເຂົ້າປ່າ ຕາມລຸງພອນເຂົ້າປ່າ ຈອບເຫັດ. ພີ່ນ້ອງ ເຫັດຫຍັງນີ້? ຍ່າງເຂົ້າມາປຸບກໍພໍ້ ແຕ່ວ່າຕ້ອງຊິບໍ່ແມ່ນເຫັດກິນໄດ້ດອກເນາະນີ້ ເບິ່ງນີ້. ອໍ ປ້າບົວບໍ່ເຄີຍກິນ. ເລາະ ເລາະ ພີ່ນ້ອງ ເລາະ. ປ້າ ພີ່ນ້ອງຈ້າ ປ້າບົວດີໃຈເບິດ ນຶກແຕ່ວ່າແມ່ນເຫັດປວກ. ເບິ່ງແດ່ພີ່ນ້ອງ ແນມເຂົ້າມາເປັນສີມືດໆແດ່ຈັກໜ້ອຍເນາະ ນຶກວ່າແມ່ນເຫັດປວກ. ເບິ່ງແດ່ພຸ້ນນະ ດີໃຈເບິດ ທີ່ໃດໄດ້ມັນບໍ່ແມ່ນ ພີ່ນ້ອງເອີຍ. ວ່າແມ່ນຊິໄດ້ເກັບນຳບ້ານນຳເມືອງເຂົາຈັກໜ້ອຍເນາະ. ໂອ້ຍ ເລາະ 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 ແຕ່ວ່າສັນຍານເປັນຕາຊົງມີແລ້ວເດີ ເປັນແບບນີ້ເດີ. ນີ້ເບິ່ງແດ່ພີ່ນ້ອງ ເບິ່ງແດ່ ປ້າບົວຊິເຂີ່ຍໃຫ້ເບິ່ງ ເບິ່ງແດ່ ເບິ່ງແດ່ ພຸ້ນ ເພິ່ນອອກເປັນເຫງົ້າເປັນກໍ. ໂອ້ຍ ດີໃຈເບິດ ແນມເຂົ້າມາເຫັນຄາຊາກລາກ ນຶກແຕ່ວ່າແມ່ນເຫັດປວກ. ພໍ້ແຕ່ເຫັດກິນບໍ່ໄດ້ພີ່ນ້ອງເອີຍ ເປັນເຫງົ້າເປັນກໍ. ເຫັດປວກເພິ່ນຢູ່ໃສ ອອກມາແບບນີ້ໃຫ້ແດ່ແມ່ເນາະ. ເບິ່ງແດ່ພີ່ນ້ອງ ເປັນເຫງົ້າເປັນກໍຄັກແນ່ແທ້ໆ. ສະອອນ ແຕ່ເຫັດກິນບໍ່ໄດ້ພີ່ນ້ອງ. ເລາະ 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 ເລາະໄປເລື້ອຍໆ ຕາມແມ່ນ້ອງບອຍໄປເລື້ອຍໆ ພີ່ນ້ອງຈ້າ. ແຍກກັນຫາກັບພໍ່ນ້ອງບອຍ ພໍ່ນ້ອງບອຍກໍຈັກໄປທາງໃດ ມິດຊິມລິມ ສົງໄສບໍ່ພໍ້ຫຍັງແຫຼະມິດ ຖ້າພໍ້ຄົງເອີ້ນຫາກັນແຫຼະ. ນະ ອີກແລ້ວ ອີກແລ້ວເນຍ ເຫັດທີ່ກິນບໍ່ໄດ້ ພີ່ນ້ອງເອີຍ. ຊິໝານບໍ່ນໍມື້ນີ້ນໍ? ອຸ້ຍ ພີ່ນ້ອງ ແຕ່ວ່າປ້າບົວເຫັນເຫັດເຜາະນີ້ ນີ້ພີ່ນ້ອງ ບໍ່ແມ່ນເຫັດເຜາະອອກບໍ່ພີ່ນ້ອງຈ້າ? ເນຍ ເນຍ ປ້າບົວຊິຈິ້ມໃຫ້ເບິ່ງ ເປັນເຫັດເຜາະຝ້າຍ ເນຍ. ສັນຍານວ່າເຫັດເຜາະອອກ. ປ້າບົວບໍ່ເຫັນເຫັດປວກ ປ້າບົວກໍຊິເກັບເຫັດເຜາະນີ້ແຫຼະ ຖ້າເພິ່ນອອກແທ້ນະ. ຫາກ່ອນພີ່ນ້ອງ ຫາກ່ອນ ຫາກ່ອນ. ອຸ້ຍ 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 ນີ້ດອກໜຶ່ງພີ່ນ້ອງ ນີ້ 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 ນີ້. ເອີ້ນພໍ່ບອຍມາຫາກ່ອນນະ. ພໍ່ບອຍ ພໍ່ບອຍ ພໍ່ບອຍເອີຍ ຢູ່ທາງໃດ? ພີ້ ມາພີ້. ໃຫ້ພໍ່ນ້ອງບອຍຜູ້ຕາດີມາຫາຊ່ອຍກ່ອນພີ່ນ້ອງ. ສັນຍານວ່າປ້າບົວຊິໄດ້ເກັບເຫັດເຜາະບໍ່? ອອກໜ້ອຍແທ້ບໍ່? ອອກຫຼາຍໆເດີ ຊິໄດ້ເກັບໃຫ້ພີ່ໃຫ້ນ້ອງເບິ່ງເນາະພີ່ນ້ອງເນາະ. ດຽວໆໆ ປ້າບົວຂໍເວລາເຊີເວຫາກ່ອນເດີຈ້າເດີ ຖ້າພໍ່ນ້ອງບອຍມາ. ພໍ່ນ້ອງບອຍເພິ່ນເຫັນອີ່ຫຼີໃດ໋ພີ່ນ້ອງ ເອີ້ນເພິ່ນມາຫາ ເພິ່ນເຫັນເຫັດເຜາະອີ່ຫຼີໃດ໋ພີ່ນ້ອງ. ເນຍ ຈິ້ມເຖົ້າຈິ້ມ ເຜົາຈິ້ມເຖົ້າເຜົາຈິ້ມ. ບໍ່ແມ່ນເຮົາຊິໄດ້ກິນແກງເຫັດເຜາະນີ້ບໍ່ພີ່ນ້ອງ ມື້ນີ້ເນາະ? ບໍ່ແມ່ນ ກຳລັງອອກເນາະ ນີ້ ຍັງດອກນ້ອຍໆໜຶ່ງນະ. ແມ່ນບໍ່? ແມ່ນ ແຕ່ມັນດອກນ້ອຍ ນ້ອຍແທ້ ດອກໜຶ່ງ ເນົ່າ ເນົ່າ ມັນຢູ່ໃນຮ່ອງນ້ຳເນາະ. ເພິ່ນເກີດກ່ອນເດ້ ເພິ່ນຊຸ່ມ ເກີດຢູ່ໃນຮ່ອງນ້ຳ. ໂອ້ ໃສ ນີ້ ອ້ອຍນະພີ່ນ້ອງ ແຕ່ບໍ່ແມ່ນເຫັດເຜາະໜັງເດີຈ້ະ ບ້ານປ້າບົວນະ. ເຫັດເຜາະຝ້າຍ ຝ້າຍກໍເອົາພີ່ນ້ອງ ມັນອຶດ. ປ້າບົວ ບ້ານປ້າບົວນະ ມັນບໍ່ມີເຫັດເຜາະໜັງຄືບ້ານເພິ່ນ. ນ້ອຍແທ້ ນ້ອຍກໍບໍ່ເອົາເຖົ້າ. ພີ້ ພໍ່ນ້ອງບົວເພິ່ນ ພີ້ເດ້ເຖົ້າ ພີ້ ເບິດແລ້ວບໍ່? ເນີ້ຍ ພີ່ນ້ອງເຫັນບໍ່ນີ້ ແຕກດິນປຸຕຸຂາວໆນີ້. ບໍ່ແມ່ນຕົວນີ້ ບໍ່ແມ່ນບໍ່? ເນີ້ຍ ພໍ່ນ້ອງບົວເພິ່ນເຈັບ. ຍາວໆໄປເລີຍຈ້ະພີ່ນ້ອງ. ອຸ້ຍ ກຳລັງອອກ ຖົມໄວ້ເຖົ້າ ເອົາໃບຕອງກົບໄວ້ ມັນຊິເກີດຢູ່ບໍ່ລະ? ເຮົາໄປຊູນມັນແຫຼະ ຊິໃຫຍ່ຢູ່ບໍ່ລະ? ຈະ ບໍ່ຮູ້ຈັກເດີຕົວນັ້ນ ພີ່ນ້ອງ ບໍ່ຮູ້ຈັກເດີ. ເຮົາຊູນເພິ່ນລະ ຢ້ານແຕ່ເພິ່ນບໍ່ໃຫຍ່ແລ້ວເນາະພີ່ນ້ອງ. ນີ້ ໃສ່ເຖົ້າ ໂອ້ຍນະ ນະ ອໍ ສັນຍານດີພີ່ນ້ອງ ສັນຍານດີ. ນັ້ນໆໆ ເຖົ້າ ນັ້ນນະ ນັ້ນນະ ພໍ່ບອຍ ນັ້ນນະ. ໂອ້ຍ ຄາວດຽວກໍພໍແກງເດີພີ່ນ້ອງ ຄັນເປັນແບບນີ້ ດອກໃຫຍ່ໆ ດອກໃຫຍ່ໆ ຕຸກປຸກ ພີ້ ນີ້ເດ້ນີ້ ພີ້ເຖົ້າ ໃສ່ ນີ້ ໂອ້ ມັນກຳລັງອອກອ່ອນໆເນາະພີ່ນ້ອງ. ໂອ້ຍ ໂອ້ຍ ໂທດເດີພີ່ນ້ອງ ວືບໆວາບໆ ປ້າບົວກໍໄດ້. ບໍ່ແມ່ນອັນ ບໍ່ແມ່ນຕື່ນເຕັ້ນບໍ່? ພໍ້ເຫັດເຜາະຄັ້ງແລກຂອງປີ. ແຄ່ພໍ້ເຫັດເຜາະໄດ້ນີ້ມືສັ່ນພີ່ນ້ອງ. ພໍ້ເຫັດປວກຊິສ່ຳໃດພີ່ນ້ອງວ່ານະ. ນີ້ໆໆໆ ປ້າບົວພໍ້ອີກແລ້ວນີ້. ຍັງຕົວນ້ອຍ. ໂອ້ ແຮງເປີດແຮງເຫັນ. ນີ້ ຍັງນ້ອຍ ຍັງນ້ອຍ. ຢ່າຊູນມັນຫຼາຍເຖົ້າ. ອຸ້ຍ ແຮງເປີດແຮງເຫັນນີ້ພີ່ນ້ອງ. ນີ້ໆໆໆ ວ້າວ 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 ມາພີ່ນ້ອງມາ ມາງັດທັງງັດ ມາງັດເຫັດເຜາະນຳກັນເດີຈ້າເດີ. ຄັ້ງແລກຂອງປີເລີຍນະນີ້ ເຫັດເຜາະນີ້ ເຖິງຊິເປັນເຫັດເຜາະຝ້າຍ ແຕ່ກໍດີອົກດີໃຈ. ໂອ້ຍ ເອົາອອກແດ່ໃບຕອງ ເຖົ້າ. ເນີ້ຍ ປ້າບົວເຫັນອີກແລ້ວນີ້ ດອກນ້ອຍແທ້ ເນີ້ຍ ດອກບໍ່ໃຫຍ່ ນີ້. ອຸ້ຍ ໂອ້ຍ ມ່ວນໃນໃຈເລີຍເດີບັດນີ້ເດີ ມ່ວນໃນໃຈເລີຍເດີບັດນີ້ເດີ ບໍ່ເສຍແຮງຫາວຢາກມາ. ພໍ່ນ້ອງບອຍເພິ່ນໄປຍາມລົດອັນ ຢູ່ອັນບຸນບັ້ງໄຟບ້ານໜອງບົວນະພີ່ນ້ອງ. ຮອດແຕ່ມາຫວ່າງນີ້ ຫວ່າງ 6 ໂມງເຊົ້ານີ້ ປ້າບົວກໍຊວນເຂົ້າປ່າເລີຍ ຍັງບໍ່ທັນໄດ້ນອນຊ້ຳ. ປ້າບົວອົດບໍ່ໄດ້ ປ້າບົວຢາກມາ. ຖືກກັບອັນນ້ອຍໆ ແຕກຊ້ຳ. ອ້າວ ຖົມໄວ້ແດ່ເຖົ້າ ຖົມໄວ້ແດ່ ເອົາໃບຕອງຖົມໄວ້ຄືເກົ່າ. ແຕກຊອຍ ໃສ່ອີກ ໃນນີ້ເດ້ ຈະເປັນໂນນໆນີ້ ບໍ່ແມ່ນບໍ່? ນ້ຳມັນ ຫາພີ່ນ້ອງຫາ ຫາພີ່ນ້ອງຫາ ຫາອີກກ່ອນ ຫາອີກກ່ອນ. ຫຼາຍແທ້ຢູ່ເດີ. ຫາເບິ່ງເຖົ້າ. ດຽວພີ່ນ້ອງ ດຽວຈັ່ງເບິ່ງກັບປ້າບົວອີກເດີຈ້າເດີ. ປ້າບົວເຊີເວຫາກ່ອນ. ນີ້ເຖົ້າ ຂ້ອຍເຫັນອີກແລ້ວດອກໜຶ່ງ ແຕກດິນບືຕູ້ຢູ່ນີ້ພີ່ນ້ອງ. ນີ້ໆໆໆ ເພິ່ນຊິເປັນໃຍຂາວໆ ເດ້ໆໆ ພໍ່ຫາມເຂຍ. ເປັນຫຍັງ? ມັນກົບດິນຢູ່. ອັນນີ້ບໍ່ແມ່ນບໍ່ເຖົ້າ? ບໍ່ແມ່ນເນາະ. ນີ້ ມາຈິ້ມເອົານີ້ ດອກໃຫຍ່ດີ. ດອກດຽວນີ້ ເຫັນດອກດຽວກໍຊິດອກດຽວຕົວເນາະ. ໂອ້ຍ ມີດໂດນແຫຼະ. ໂອ້ໂຫ ຂາວຈັ້ວເລີຍ. ໂດນເລີຍ ນີ້ໂດນຈັ້ວເລີຍ. ຫາ ຫາ ຄັນແນວນີ້ ໂອ້ຍ ແສບຕາ ຢ້ານພໍ່ນ້ອງບອຍຫຼັບຄາອັນເດີ່ນເຫັດເຜາະຢູ່ເດ້ພີ່ນ້ອງ. ບໍ່ໄດ້ນອນຈົນແຈ້ງພໍຫຼໍ່ເລີຍ. ອົດເຖົ້າອົດ ອົດເຖົ້າອົດເພື່ອເຫັດເຜາະໄປອ່ອມເນາະພີ່ນ້ອງ. ພີ່ນ້ອງຢ່າຕາລາຍ. ເອົາເປັນວ່າປ້າບົວຊິເຊີເວຫາເຫັນຈັ່ງເບິ່ງເນາະພີ່ນ້ອງເນາະ. ສົງສານພີ່ນ້ອງຕາລາຍ. ໂອ້ຍເນາະ ບໍ່ແມ່ນວ່າເຮັດໃຫ້ຍາມບໍ່ເດ້ ເລາະ ເລາະແສນຈະເລາະ. ບໍ່ແມ່ນອອກເທົ່ານັ້ນບໍ່ເດ້ເຮີ ເມື່ອຍເລາະແລ້ວເດ້ພີ່ນ້ອງ. ມາເບິ່ງອີກເດີ່ນນີ້ ມາເຖົ້າມາ ມາໄດ້ບໍ່? ພໍ່ນ້ອງບອຍກໍເມື່ອຍງ່ວງນອນ. ໂອ້ຍ ວ້າຍ ວ້າຍ ອຸ້ຍຕາຍ ວ້າຍ ກຣີດ ພໍ່ບອຍ ຕາຍແລ້ວ ຕາຍແລ້ວ ພີ່ນ້ອງເຫັນອີ່ຫຍັງນຳປ້າບົວບໍ່? ເຫັນອີ່ຫຍັງນຳປ້າບົວບໍ່? ພີ່ນ້ອງຈ້າ ຕາຍ ຕາຍ ຫາເຫັດເຜາະ ເລາະຕາມເລາະ ເລາະຕາມເລາະ ມາພໍ້ອີ່ຫຍັງນີ້? ຕາຍ ເຖົ້າ ເຈົ້າເຫັນບໍ່? ຂ້ອຍເຫັນອີ່ຫຍັງນີ້? ໄປ ນີ້ ນີ້ພີ່ນ້ອງ ໄຂ່ ໄຂ່ ໄຂ່ອັນແສນບັກໃຫຍ່. ວ້າຍ ວ້າຍ ເປີດເຖົ້າ ເປີດ ເປີດເບິ່ງເຖົ້າ ເປີດ ຢູ່ໃສລະ? ບໍ່ມີຈ້ອຍ. ໄປແຖວນັ້ນບໍ່? ວ້າຍ ພີ່ນ້ອງจ๋າ ພົກແລ້ວ ປ້າບົວພົກແລ້ວ ພົກແລ້ວ ພຸ້ນ ຈົນລືມເບິ່ງຮອດກ້ອງ. ຕາຍແລ້ວ ແມ່ນ ຕາຍແລ້ວ ໂອ້ຍ ຕື່ນເຕັ້ນເດ້ພີ່ນ້ອງເອີຍ. ຕົວຫຍັງຕິ? ເຫັດອີ່ຫຍັງບໍ່ອອກ ບັດເຫັດລະໂງກມາອອກບັດນີ້ ທຳມະຊ່າງເປັນແທ້. ກິນໃຫ້ເດ້ ກິນເອົາ ເຊີນເຫງົາເພິ່ນໄວ້ ເຊີນເຫງົາເພິ່ນໄວ້ແດ່. ເອີ ບໍ່ມີເຫງົາ ຍາກ. ເອີ ນັ້ນແຫຼະ ນັ້ນແຫຼະ ເລົາໄວ້. ໂອ້ຍ ຢ່າບອກນະວ່າມີເທົ່ານີ້ນະ ພີ່ນ້ອງເອີຍ ອອກຫຼາຍໆໃຫ້ແດ່. ຕາຍ ຢາກເກັບເດ້. ເກັບແມ່ຊິຕາຍ. ມາ ໂອ້ ຊິລົງມືເອງ. ໂອ້ຍ ຕື່ນເຕັ້ນ. ປ່ຽນແຜນເປັນຫຍັງເຖົ້າ ລົງຄ້ອຍຜູ້ຫາເຫັດລະໂງກເປັນຫຍັງເຖົ້າ? ເມື່ອຍຍ່າງແລ້ວນີ້. ເມື່ອຍອີກແລ້ວ. ພໍ່ບອຍລາວງ່ວງນອນ ພີ່ນ້ອງ. ບໍ່ໄດ້ນອນໝົດຄືນພີ່ນ້ອງເອີຍ ມື້ຄືນຍາມລົດຈົນແຈ້ງ ຂໍຫຼໍ່ເລີຍພີ່ນ້ອງເອີຍ. ມາ ມາ ພີ່ນ້ອງจ๋າ ມາ ມາ ມາເບິ່ງປ້າບົວຈິ້ມເຫັດລະໂງກ. ຕ້ອງຄ່ອຍໆແດ່ ຄັ້ງແລກທີ່ໄດ້ເຫັດລະໂງກ ຕ້ອງຄ່ອຍໆ ພິຖີພິຖັນ. ໂອ້ຍ ພີ່ນ້ອງເອີຍ ໂອ້ຍ ຄວາມດີໃຈຂອງປ້າບົວ. ໂອ້ຍ ສ່ຳນີ້ກໍດີໃຈເດ້ພີ່ນ້ອງ ສຳລັບບ້ານປ້າບົວນະ ພີ່ນ້ອງເອີຍ. ເບິ່ງ ເບິ່ງ ບໍ່ແມ່ນມີໄຂ່ຢູ່ບໍ່ເຖົ້າ? ຈັ່ງເຄຍຫາໃໝ່ພີ່ນ້ອງ ຈັ່ງເຄຍຫາໃໝ່. ໝ່ອງນັ້ນເຂົາກໍຕັດກົກໄມ້ແປນ. ໃຜລະຫັ້ນບໍ? ໝ່ອງນັ້ນມັນກໍເຄີຍອອກເນາະ ຄັນວ່າເຫັດລະໂງກອອກ. ດຽວເຊີເວຫາເຫັດລະໂງກດີກວ່າພີ່ນ້ອງจ๋າ. ງາມເດ້ ງາມເດ້ພີ່ນ້ອງ ງາມເດ້ ງາມເດ້. ງາມຄັກງາມແນ່. ໂອ້ຍ ດີໃຈ ດີໃຈ. ຫາກ່ອນ ຫາກ່ອນພີ່ນ້ອງ ຫາໄຂ່ກ່ອນ ຫາໄຂ່ເພິ່ນກ່ອນ ຢ້ານເພິ່ນຍັງເປັນໄຂ່ຢູ່ ຢ້ານເພິ່ນບໍ່ທັນຖອກ. ສາມ ເບິ່ງແດ່ ເຫັດເຜາະກໍເຮັດໃຫ້ພໍດີ ອັນຫາວຢາກຫານະ. ພໍ່ນ້ອງບອຍເຫັນເຫັດເຜາະອີກແລ້ວພີ່ນ້ອງ. ພໍ່ພີ່ນ້ອງຜູ້ດຳ ໜັກຂວດນ້ຳເຮີ້ຍ. ບໍ່ຢາກບໍ່? ເຈົ້າຂອງນາເພິ່ນພີ່ນ້ອງ. ເປັນຈັ່ງໃດ ຫວ່ານເຂົ້າຫວ່ານນ້ຳແລ້ວບໍ່? ເອີ ທາງນີ້ຍັງບໍ່ທັນໄດ້ເຮັດຫຍັງ. ເອີ ພີ່ນ້ອງจ๋າ ຍັງໃດພີ່ ຍັງບໍ່ທັນໄດ້ລົງມື. ໃສ ເອີ ກະໄດ້ຫຼາຍ ຜາຍ ຫ້ອງກໍມາເຫັນນີ້ນະນີ້. ເອີ ຫ້ອງກໍຍ່າງມາເຫັນນີ້ ມັນຫ້ອງກໍເລີ່ມອອກບໍ? ໂອ້ ນີ້ຫ້ອງກໍເຫັນມາເຍາະມາແຍະນີ້ໜ້ອຍໆນີ້. ຊິໄປໃສ ໄປຫວ່ານເຂົ້າບໍ? ໂດຍ ໂອ້ ວ່າຊິຍ່າງລັດເມືອ ພັດມາເຫັນ. ນີ້ເດີ ພີ່ນ້ອງເຫັນບໍ່ນີ້ ແຕກເຂີມາຫຍ້າຢູ່ນີ້. ອຸ້ຍ ຄວາມໝານນະ ຄວາມໝານຂອງສອງເຖົ້າເຂົ້າປ່າມື້ນີ້ພີ່ນ້ອງ. ມ່ວນນຳບໍ່ ມ່ວນນຳບໍ່? ດອກໃຫຍ່. ເພິ່ນເກີດໃນດິນຊາຍເນາະ. ພິ່ນເກີດໃນດິນຊາຍ. ຢາກຂວດແນວນັ້ນກວ່າເຖົ້າ ເຫັນວ່າແລ້ວກໍໄດ້. ເຫັນບໍ່ ບໍ່ເຫັນເນາະ. ຫາ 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 ພີ່ນ້ອງຫາ. ໂອ້ຍ ປ້າບົວລະມ່ວນເດ້ ແນວນີ້ນະມ່ວນໄດ໋ພີ່ນ້ອງ ເຖິງມັນຊິໜ້ອຍ ແຕ່ມັນກໍມ່ວນ. ໃຜເຖົ້ານະ? ເຖົ້າຫຼືບໍ່ຈັກ. ບໍ່ ມັນເພິ່ງເລີ່ມອອກຄັ້ງແລກຂອງປີ ມັນຊິເຖົ້າໄດ້ຈັ່ງໃດ ພໍ່ມຶງ ຫາເວົ້າໄປທົ່ວເນາະພີ່ນ້ອງ. ຫາໄປເລື້ອຍ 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 ຫາໄປເລື້ອຍ. ອຸ້ຍ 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 ຄວາມໝານບັງເກີດ ຄວາມໝານບັງເກີດກັບສອງເຖົ້າແລ້ວ. ເຈົ້າຂອງນາເພິ່ນວ່າ ມື້ວານເພິ່ນມາເບິ່ງ ເພິ່ນວ່າບໍ່ເຫັນ ບັດປ້າບົວມາພັດເຫັນ ສະແດງວ່າເຫັດປ້າບົວເນາະພີ່ນ້ອງ. ໃສ ເບິດລະບໍ່? ເບິດແລ້ວ. ຄືຊິເບິດໄວແທ້ ບໍ່ແມ່ນມັນໄຫຼລົງໄປໂຮມຢູ່ແຄມຮ່ອງພຸ້ນບໍ່ເຖົ້າ? ນີ້ເດ້ ນີ້ເດ້ ຂ້ອຍເຫັນອີກແລ້ວນີ້ ນີ້ເຖົ້າ ນີ້ ນີ້ ເຫັນບໍ່ພີ່ນ້ອງ ເຫັນບໍ່? ນັ້ນ ນັ້ນ ມີແຕ່ດອກງາມໆພຸ້ນນະ. ອຸ້ຍ ບໍ່ວ່າຊິໄດ້ນັ່ງຂວດຫາ. ນີ້ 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 ປ້າບົວເຫັນອີກແລ້ວນີ້ ນີ້ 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 ເຖົ້າ ນີ້ ນະ ອຸ້ຍ ມັນຈະເກາະເອົາວຽນບໍ່? ນີ້ລະ ຂວດຫາພີ່ນ້ອງ. ຫາເຫັດເພາະມັນຕ້ອງແບບນີ້ບໍ່ເຖົ້າ? ເອົາມືຂວດໂລດບໍ່? ນີ້ເດ້ ແຖວອັນນີ້ເດ້ ຫາເບິ່ງດູ ເຄ່ຍເບິ່ງດູ ມັນຖົມໃບໄມ້ຢູ່ບໍ່ຈັກ. ໂອ້ຍ ຢ່າຖິ້ມແຮງຫຼາຍ. ນີ້ເດ້ ເລີ່ມໄດ້ແລ້ວໄດ໋ພີ່ນ້ອງ ເລີ່ມຊິພໍເອາະພໍອ້ອມແລ້ວໄດ໋ ເຫັດເພາະປ້າບົວກໍໄດ້. ຫາໄປເລື້ອຍໆ ຈົນຮອດທາງເມືອມັນຊິບໍ່ໄດ້ບໍ່? ເຖົ້າ ເຖົ້າບໍ່? ເຖົ້າກໍເຖົ້າ. ອຸ້ຍ ນີ້ໆໆໆ ປ້າບົວເຫັນອີກແລ້ວ ພີ່ນ້ອງຈ້າ. ເຮີ້ຍ ມ່ວນເດ້ ມື້ນີ້ມ່ວນເດ້ ຄືມ່ວນໃນໃຈປ້າບົວແທ້ເດ້ນີ້ ນີ້ ນີ້ ຂໍເກັບແດ່ເດີພີ່ນ້ອງ ຂໍເກັບແດ່ເດີ ຢາກເກັບເດ້ ນີ້ ນັ້ນ ເຫັນດອກນັ້ນແຫຼະ ແລກໆ ກຳລັງແຕກນີ້. ໂອ້ຍ ຢ່າມັນ ແມ່ນ ບໍ່ແມ່ນບໍ່ເຖົ້າ? ຫຍັງກະຢ່າ ໄດ້ເກັບສ່ຳນີ້ແຫຼະ. ເຄ່ຍເຖົ້າ ເຄ່ຍ. ໂອ້ຍ ນີ້ປ້າບົວແຮງເຫັນເປັນຄຸຍເລີຍພີ່ນ້ອງ ນີ້ໆໆໆ. ອຸ້ຍ ນີ້ໆໆ ໂອ້ ເຕັມເລີຍ. ວ້າຍ ວ້າຍ ພີ້ໆໆໆ ໂອ້ຍ ພີ້ ວ້າຍ ວ້າຍ ໝານ ໝານ. ເປັນໃດລະ ເປັນໃດລະ ພໍ່ບອຍ ຊື່ນນອນຫຼືຍັງ? ຍັງແສບຕາ ຍັງຊື່ນ ຍັງຊື່ນ ຍັງບໍ່ຊື່ນ. ເບິ່ງແດ່ນີ້ ນີ້ໆໆ ພີ່ນ້ອງ ໂອ້ຍ ຕາລາຍນຳປ້າບົວບໍ່? ເບິ່ງແດ່ ດອກໃຫຍ່ໆ ພີ່ນ້ອງ ນີ້ ປ້າ ຂາວຈົວະ ດອກບັກໃຫຍ່. ເຖົ້າ ເອົາມັນເບິດເດີເຖົ້າເດີ ຂ້ອຍເຄ່ຍຫາເດີເຖົ້າເດີ. ນີ້ໆໆ ພີ່ນ້ອງນີ້ ເຫັນນຳປ້າບົວບໍ່ນີ້? ນີ້ໆໆ ປ້າບົວເອົາມືຂວັດໂລດນີ້ ປ້າບົວໃຈຮ້ອນ. ອັນນີ້ເດ້ ບໍ່ແມ່ນບໍ່? ນີ້ ໂຕນີ້ແມ່ນ ນີ້ ບໍ່ແມ່ນ ແຕກເຂີບນີ້ ນັ້ນແມ່ນ ສອງພີ່ນ້ອງ ນີ້ສອງ ວ້າຍ ສອງ ນີ້ອັນໜຶ່ງ ນີ້ອັນໜຶ່ງ. ມ່ວນນຳບໍ່? ມ່ວນນຳບໍ່ພີ່ນ້ອງ? ນີ້ອັນໜຶ່ງ ນີ້ອັນໜຶ່ງ ນີ້ ຫຍັບມາ ຫຍັບມາ ຫຍັບມາເລື້ອຍໆ ຍາວໄປ ຍາວໄປພີ່ນ້ອງຈ໋າ ຍາວໄປຕາມຮ່ອງນ້ຳພີ່ນ້ອງຈ໋າ. ໂອ້ຍ ຢ່າບີບແຮງເລີຍ ດອກໃຫຍ່ແຮງໄປບີບໃຫ້ແຕກເນາະພີ່ນ້ອງ. ພໍ່ນ້ອງບອຍນີ້ ບັດໄປລ້າງແລ້ວດິນເຂົາ ບໍ່ແມ່ນຫຍັງດອກ. ນີ້ ໂອ້ຍ ນະ ວ້າຍ ວ້າຍ ໝານ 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 ໃສ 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 ນີ້ ນະ ຍາວໄປເລີຍຜູ້ ຍາວໄປ ຍາວໄປ. ໝານແທ້ໝານວ່າ. ໂອ້ຍ ນີ້ກຳລັງແຕກເຂີບນີ້ພີ່ນ້ອງ ນີ້ແມ່ນໄດ໋ນີ້ ນັ້ນແມ່ນອີ່ຫຼີນັ້ນ ນັ້ນ ແຕກເຂີບມາຍຸມາແຍະຂຶ້ນມາໂລດ ກຳລັງແຕກດິນ. ພີ່ນ້ອງບໍ່ຮູ້ຈັກແຕກເຂີບກໍຄືແຕກດິນນັ້ນແຫຼະພີ່ນ້ອງ ກຳລັງຍະດິນຂຶ້ນມານະ. ໂອ້ຍ ປ້າບົວຫາກ່ອນ ປ້າບົວມ່ວນແລ້ວ ມ່ວນແລ້ວບາດນີ້. ສົມພອນປາກເດີ ເຈົ້າຂອງນາບອກວ່າເກັບເອົາໂລດ ລາວວ່າ. ເຈົ້າຂອງນາເພິ່ນໃຈດີ ເກັບເອົາໂລດ ເກັບເອົາອີ່ຫຼີແຫຼະເນາະພີ່ນ້ອງ. ຫາກ່ອນພີ່ນ້ອງ ຫາກ່ອນ. ຍາວໆກັບສອງເຖົ້າເລີຍເດີຈ້າ ເພິ່ນນີ້ພີ່ນ້ອງຈ້າ. ຍາວໄປ ຍາວໄປໂລດເດີ. ອັນນີ້ບໍ່ແມ່ນບໍ່ເຖົ້າ ກຳລັງແຕກນີ້ ບໍ່ແມ່ນ. ໂອ້ ປ້າບົວນະກະ ເອົາເຖົ້າ ເອົາ ພໍອ່ອມແລ້ວນີ້ນະ ບໍ່ຢາກຊິເວົ້າ ເພາະວ່າມັນດອກໃຫຍ່. ຂຶ້ນຈາກຮ່ອງ ຂຶ້ນຈາກຮ່ອງແລ້ວກະສ່ອງຫາໃໝ່. ອຸ້ຍ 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 ນີ້ແມ່ນບໍ່ນີ້ ນີ້ແມ່ນບໍ່ນີ້ ບໍ່ເຫຼືອແລ້ວນີ້ ແມ່ນອີ່ຫຼີພີ່ນ້ອງນີ້ ເຫັນອີກແລ້ວ ພໍ້ອີກແລ້ວ. ອຸ້ຍ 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 ເຫັນອີກແລ້ວນີ້ພີ່ນ້ອງ ພໍ່ບອຍ. ອຸ້ຍ ຂ້ອຍເອົາມືຈົກເອົາໂລດເດີພີ່ນ້ອງ ຂ້ອຍໃຈຮ້ອນ ຂ້ອຍບໍ່ຖ້າພໍ່ນ້ອງບອຍແລ້ວເດີ. ຂ້ອຍສະອອນເຫັດເພິ່ນດອກໃຫຍ່ແຮງນີ້ ເຖິງຊິເປັນເຫັດພໍຝ້າຍ ແຕ່ກະບູຍ ເຕັມປາກເຕັມຄຳເລີຍເດີພີ່ນ້ອງ. ນີ້ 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 ນູ່ນໆ ນີ້ແມ່ນບໍ່ນີ້? ບໍ່ເຫຼືອ ບໍ່ເຫຼືອນັ້ນ ຂາວຈົວ. ອຸ້ຍ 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 ນີ້ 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 ພີ່ນ້ອງ ວ້າຍ ໂອ້ຍ ເຫັນນຳບໍ່ ເຫັນນຳບໍ່? ປັດໃຫ້ມັນແຕກອີກພີ່ນ້ອງ. ຢ່າ ມີດນະເຖົ້າ ມີດນະຖືມາໃຫ້ມັນມີປະໂຫຍດແດ່ເນາະພີ່ນ້ອງ. ໂອ້ຍ ເອົາມືງັດເອົາ ຂາວຈົວເລີຍນະ ດອກໃຫຍ່ໆເລີຍນະພີ່ນ້ອງ ເນີ້ຍ. ວ້າຍ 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 ສະອອນເດ້ ສະອອນເດ້. ນີ້ ເບິ່ງແດ່ ເບິ່ງແດ່ ຈຸ່ມລະກຳ ຈຸ່ມລະກຳຄາວດຽວ ພໍອ່ອມ. ເອົາມັນເບິດໄດ໋ເຖົ້າ ເອົາມັນເບິດໄດ໋ ເພິ່ງຊິເຫັນໄດ໋ນີ້ ດອກໃຫຍ່ໆງາມໆແບບນີ້ນະ ເພິ່ງຊິເຈີເນາະພີ່ນ້ອງ. ເອົາມັນເບິດເຖົ້າ ເອົາມັນເບິດ ຫາມັນເບິດ. ໃສ່ ມາ ຫາອີກກ່ອນ ຫາອີກກ່ອນພີ່ນ້ອງຈ້າ ຫາອີກກ່ອນ. ພໍ່ນ້ອງບອຍງ່ວງນອນກໍອົດເອົາເດີເຖົ້າເດີ ເກັບເຫັດເຜາະໃນນີ້ກ່ອນ. ເຫັນບໍ່? ຫຶ? ນີ້ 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 ປ້າບົວເຫັນອີກແລ້ວ ນີ້ເຖົ້າ ມາຈິ້ມໃຫ້ແດ່ນີ້ ມັນຢູ່ໃຕ້ດິນນີ້. ນີ້ພີ່ນ້ອງ ນີ້ພີ່ນ້ອງ ນີ້ ຂາວຈົວເລີຍນີ້. ໂອ້ຍ ມ່ວນນຳປ້າບົວ ປ້າບົວກໍຈົນບໍ່ສົນໃຈກ້ອງ ພີ່ນ້ອງ ຂໍໂທດຂໍອະໄພເດີຈ້າ. ໂອ້ຍ ຫາອີກກ່ອນເດີພີ່ນ້ອງ ຫາອີກກ່ອນເດີ ເພາະວ່າມັນເປັນຮົ່ມ ຮົ່ມຈິກຢູ່ໃນນີ້ພີ່ນ້ອງ ເພິ່ນຊຸ່ມເນາະ ເພິ່ນອອກກ່ອນໝູ່. ດຽວໃຫ້ປ້າບົວເຊີເວຫາກ່ອນຈ້ະ. ຄວາມໄດ້ຄວາມໝານຂອງສອງເຖົ້າພີ່ນ້ອງ ເຫັດເຜາະກໍພໍອ່ອມຢູ່ເດີພີ່ນ້ອງ ໄດ້ຖ້ວຍໜ້ອຍໜຶ່ງ ເຫັດລະໂງກໄດ້ສາມ ຄວາມໝານຄັ້ງແລກຂອງປີເດີພີ່ນ້ອງຈ້າ. ເບິ່ງ ເບິ່ງພໍ່ນ້ອງບອຍເບິດສະພາບ ນັ່ງຕົບຍຸງເປາະໆ. ເປັນຈັ່ງໃດເຖົ້າ? ຮະ? ງ່ວງນອນ ບໍ່ໄດ້ນອນພີ່ນ້ອງເອີຍ ແຈ້ງໂຄໂລເລີຍ. ເມື່ອວານນີ້ໄປຍາມຢູ່ບຸນບັ້ງໄຟ ນ້ອງບອຍໄປແລ້ວ ບ້ານໜອງບົວຫັ້ນແຫຼະ. ໂດຍພີ່ນ້ອງ ເອົາເປັນວ່າມາຮອດນີ້ກະ ປ້າບົວກະຊິໄດ້ອຳລາພາຈາກແລ້ວຈ້າ ປ້າບົວກັບພໍ່ນ້ອງບອຍກະຊິໄດ້ອຳລາພາຈາກພີ່ນ້ອງໄປແລ້ວເດີ. ຂອບບຸນຂອບຄຸນທີ່ເຂົ້າມາເບິ່ງເຂົ້າມາຊົມຄລິບຂອງແມ່ນ້ອງບອຍເດີຈ້າເດີ. ຂໍໃຫ້ພີ່ນ້ອງທຸກຄົນຈົ່ງມີຄວາມສຸກຄວາມຈະເລີນ ລ່ຳໆລວຍໆ ຖືກຫວຍລາງວັນທີ 1 ກັນທຸກຄົນເດີຈ້າ. ໂອ້ຍ ໜ້າທະເລັນ ໂດຍ ບາຍບາຍພີ່ນ້ອງຈ້າ ບາຍ ສະບາຍດີ.